သေ ၵႂႃႇပႆၼီႈလိူဝ်ႇပူႇ တႃႇႁိုင်ၼႃႇ ယူႇလႆႈပူႇ တႃႇလူဝ်ႇထၢၼ်ႇသႅင်လႃႉၸုၼ်း တႃႇၶဵတ်း ဢီႈဝၢင်ႇ တႃႇတေ တႃႇပဵတ်း ၽူႇယႃႇ သိင်ႇတႄႇ တႃႇၸူး ၶူင်းၸူးၽိတ်ႉသႅင် တႃႇၸဵတ်း ထႃႈယၢင်ႈပိင်း 71 ထႃႈယၢင်ႈပိင်း 72 တႃႇ 72 ၼႃႇ 72 ပိင်း သွင်ပိင်း 73 ႁွႆးလွင်ႈႁုင်ႈ 78 86 ပိင်း 75 သိပ်းလွင်ႈပိင်း 7 လူဝ်ႇ ႁွႆးပၢၼ်းႁုင်ႈ 77 လႆႈထိင်ႇသႂ်ႇ 78 ၸႅင်ႈထိင်ႇသႂ်ႇ 79 7 ၸဵမ် ဢူဝ်ႈ 7 ပိင်း ၸဵမ် မႄႈ 20 ဝၢင်ႇမူး ၼႅင်ႈၼႅင်ႈ 21 ပၢမ်ႇတေႃႇ မုၺ်ႇၼႅင်ႈ 22 ဝႃႈ ၸဵမ် မႄႈ သိင်ႇၼႅင်ႈ ဝႃႈ ၽူႈႁဵတ်းၼႆႉ ဢဝ်ဝႃႈ 23 ၽူႈႁဵတ်း သိင်ႇတႄႇ 28 ၵွၼ်ႇဢိၼ်း ၽူႈမူး လႄႈ ၸဝ်ႈမႄႈၵွၼ်ႇဢိၼ်း 25 ဢူင်ႇၵေႇပိင်း 26 လူဝ်ႇ ပႄႇၵေႇပိင်း 27 ဝႃႈ ၽူႈဝၢင်ႈပိင်း 28 ပႄႇႁေႃႇပိင်း 29 ယဵၼ်ႇပႃႇၸုၼ်ႇ ပႃႇၸဵမ် ယၢင်ႈပႃႇ ယဵၼ်ႇပႃႇၸွႆႈ 29 ထူပ်းၸွႆႈ ဝႃႈ ပႃႇၸဵမ်ၼႃႈ ယၢင်ႈပႃႇၸုၼ်ႇ ပႃႇ 71 ဝႃႈ သဵဝ်ႈယွၼ်ႇသူၺ်ႇ ပႃႇ 72 တၢင်ႇယွၼ်ႇသူၺ်ႇ ပႃႇ 73 ယၢင်ႈၵဵၼ် သူၺ်ႇပဝ်ႇ ပႃႇ 78 တူဝ်တႃႉ ထဵၼ်ႇၸူၼ်း ပႃႇ 75 ယွၼ်ႇဝႃႈ လဵင်ႉပူႇ ထဵၼ်ႇၸူၼ်း ပႃႇ 76 လဵင်ႉသီႇ ထဵၼ်ႇၸူၼ်း ပႃႇ 7 ယဵၼ်ႇႁုင်ႈသိင်ႇတႄႇ ပႃႇ 78 တွင်ႇႁုင်ႈသိင်ႇတႄႇ ပႃႇ 79 ပႅင်ႇႁုင်ႈသိင်ႇတႄႇ ၽႆးၸဵပ်းၼႃႈ ပဵၼ်ႁုင်ႈယၢဝ်း တၢင်ႇသီႇပၢမ်းယၢင်ႈ ၽႆးၸဵပ်း ဢိၵ်ႇ ၽႆး 71 ၼႃႈ ယဵၼ်ႇတူင်ႇထႃႇဢူင်း ၽႆး 72 ပႃးၵူဝ်ႇၽိၼ်ႇသႅင် ၽႆး 73 တႆႈၸဵဝ်း မဵၼ်းတႆႈၸဵဝ်းဝႃႈႁုင်ႈ ၽႆး 78 ၸဵဝ်းဢူင်း သိင်ႇ ၸဵဝ်းဢူင်း ၸဵၼ်ႇ သိင်ႇ ၽႆး 75 တွင်ႇႁုင်ႈငႄႈ ဢဝ်ၼႃႈ ၽိုၵ်းၼႃႈသီႇ ၼွင်ႉၼၵ်းၶၼ်ႈ ယၢင်ႈတၢင်ႇသီႇ ၽႆးယၢင်ႈ လႄႈ ၽႆး 7 လူဝ်ႇၼႃႈ ပႅင်ႇႁုင်ႈငႄႈ ဢဝ် လႆႈသီႇၸဵတ်းယၢင်ႇၼႃႈ ယဵၼ်ႇၸုမ်းၼႃႈ ဢီႈၸၼ်ႇယိူင်းၼၼ်ႉ ယူႇတွင်ႈၼႃႈ တုမ်ႇတႄႇၸဵၼ်ႇသိင်ႇၼႃႈ ဝူဝ်းၵေႃႈ ဝူဝ်းမႃးၸွႆႈၸႂ် ဝူဝ်းၵေႃႈ ဝူဝ်းတၢႆၸၢင်ႇတူၺ်း ဝူဝ်းႁဵဝ်ႇတၢင်းၼႃႈယူႇတႄႉ ဝူဝ်းပူႇႁုင်ႈ သႄႇယဵတ်ႉၸဵမ် တွင်ႈၼႃႈၸႂ် ဝူဝ်းတၢႆပူႇႁုင်ႈ ဝူဝ်းႁဵဝ်ႇတၢင်းၼႃႈယူႇတႄႉ ၸိၼ်ႇၼူင်မၢၵ်ႇၼူင် ထႃႈၵေႃႈ ဝူဝ်းတၢႆၸၢင်ႇတူၺ်း ဝူဝ်းတၢႆၵေႃႈ ႁဵဝ်ႇၼႃႈယူႇတွင်ႈ ၸွင်ႇၸဵၼ်ႇ ၸွင်ႇသိင်ႇ ၸွင်ႇၽူဝ် ၸွင်ႇသိင်ႇ ၸွင်ႇၸဵၼ်ႇ ယဵၼ်ႇၸုမ်း ဝႃႈၵႃႈၸိၼ်ႇယူႇႁုင်ႈသဵဝ်ႈ ဢၼ်ၵေႃႈ တူဝ်ဝူဝ်းသေၼႃႈ ဢၼ်ဝႃႈ ၵွၵ်းၸၢင်ႇမဵၼ်ႈ တိဝ်တႃႇ တိဝ်ၸႅင်ႇ မဵဝ်းပၢင် ၵေႃႈမီးႁွႆး ဝႃႈၵေႃႈ ဝႃႈၵုတ်ႈ ဝႃႈမၢၵ်ႇၵုၼ်ႇႁွႆး ၸၢၵ်ႇၸၢၼ်ႈယၢင်ႈ 17 လၢႆ ဢီႈႁွႆးၼၼ်ႉ ၸဵတ်းႁူမ်ႇမူၼ်ႈ ၸၢင်ႇမဵၼ်ႈ တူဝ်တႃႇၵိဝ်ႇၼၼ်ႉ ဝႃႈၶၼႃႉၵမ်ႇမၵၢၼ် ဝႃႈၼၼ်ႉ ၸူၵ်ႈၸဵဝ်း ဝႃႈၼၼ်ႉ ၵုင်ႇ တဵင်ႇၵေႇ မဵၼ်ႈ ဝႃႈ တေႃႇတႃႇၸိတ်ႉသေ ဝႃႈ ၵွင်ဝႃႈ ၸိတ်ႉပၼိၼ်ႇ ၸိတ်ႉပိင်ႇ ၸိတ်ႉၼႃႇ ၸဵတ်းသိင်ႇ ၵပ်းပူႇႁုင်ႈ ၵိၼ်ၽူင် ပုၼ်ႈမႃးလိင်ႇမႃးတူဝ် ပုၼ်ႈၵေႃႈဝႃႈ ဝႃႈႁဵဝ်ႇထႁၢႆ တူႉထႁၢႆ ႁၼ်ထႁၢႆ ပုၼ်ႈတူႉထဝႃႈ ပုၼ်ႈႁႃႉတဝ်ႈ လူဝ်ႇယိင်းယၼ်ႇ တႃႇထႃႇပူႇႁုင်ႈ ထူဝ်း ပုၼ်ႈတူႉၸၵ်းၵၢင်ႇသဵဝ်ႈယွၼ်ႇ